ሕትከ ዲብ ቤት ትትጸበረከ ህሌት፣ ምስልከ እንዴ ትጋሜት ዐድ እግል ተቅብል ትቤልዬ። አዜ ሰልፍ ቴለል ድለይ። እንተ ጀማል ከጽበጥ ሰምዕ ሌከ። ጀማሉ ለጸብጠ ሐቴ ኢገብእ። ዑመር ወድ መዲን ወድ ሳልሕ። ስሜትከ ዲእንታ ሐዳስ ስሜት ነስአከ ምነ። ሻባይ፣ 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 ኩሉ ሻፋ ቀፎ ሀለ ምስሉ። ሻፋ ማሻአላ ሰኒ ፈዳብቱ። ሰኒ ፈዳብቱ በስ ዛበት ጸብጠ ምን ገብእ ርእሱ ይረፍዕ። ከዲብ አልአኽረ ለትሐዜ እለ እንተ ዕመር ሑዬ። ሄይ ዕመር ሞተ እብለከ ህሌኩ። ምን ምስል ማይት ልትሃጌ። አባይከ። ረቢ ልግባእካ ሻፋ፣ ዮም ላቱ ምን እሊ ህክክ አላ ከሪ፣ ፈቀርናመ ኢትስማዕ። ሆይ፣ ጅን! ጅን! ያ፣ ኤማን ወድ ኤማን ከልሰለብ፣ እንካ ሐዋኒት ኢትሃጌን፣ ሰኔት ዋፍል። ባይ፣ ጣፈውከ። እለ ከሪት እሊ፣ ስጋ ዐሳክር ጥልያን ላምቱ በስ ዮም እግሎም እግል አተዕርያናቱ ሌጠ በስ። ገናይዝ ናይ ዐሳክር ጥልያን ስክላ ግልምጽ አነ። በዲር ቤት ጨበል ብዱላ። አነ ዋዳ አንጃነ። ጅስ፣ ሆይ፣ ጅን! ያ፣ ዳም ሐሊብ ከልባ። ሙድሌጋ። እዛ ሐኮ ሀፍከ ዲበ ክትጠሓርት ወጠሓርት ምን ገብእ ለሐብ ጨበል ብል ትትፈነና። ሞራክ ለሀፍካ አምት ካርት ምን ካርት። ካላ ሞራይ ምን የለ ክብታ መልግት አሽክታናት መልዓለ። አዘን ይጊስ ሞራይን አምጺ። እመን ዛጥ እመን። አው ቅሽን ሽልዓ ምን አቅሹ ምን ከ። ሽልዓ ትሽልዓኪ። ሆይ! ጅን! ትሪያ ለካ? ሰኒ ግርግርት ለየ፣ እዘ መልህያታት ትላከትናል። እዚ ለሶታ ነሬም ገይሳላ። አሬማት መሰለ ለሶታ ደራላ። አይዋ፣ እታ በስ ለሶታ እዘን ነትረይም ገይሰት። ላኪን ልናስ ንሕዘሌና። ታ ግን ንርከቡቱ። እዝለ ሕና ዜማ ግን ሕዘዩቱ። ነጥረት ወዴና፣ ነጥረት ልግባእ። እንደዚህ ድንቡራከን አምጽ ቀነጥና። ኧረ። ሓው፣ ለሓሰት ግዲ ትስማዓና። ክርና እንተ ደሃርና ንተሃጌ። ወግል ውላድ ሄት ትለኣካና ንታከዮ። እባ ማንማ፣ ኣስክ ቀደም ገእትኪ ሰምዓተና ዳለት ኢሌኮ። ከረሊታ ተተወለ ይትሓለፉ። ክም መዓየ ርእየኪ እትርእሱ ጣዕስ። እስክ ላይ ሰምዓተና ትብሊ? በይ። ጥላቲ ህሌት እተ ቤተት ኢኮ ዲሮ ርእየተን። ዐመቼ ፋጥናመ ፋዝዐት ህሌት መስለኒ። ለምበተ ውልዕት ህሌት። ትሰአለተኪ ምን ገብእ፣ ውላድ ገመሎም ባዲ ምኖም ዐላ፣ ከእግል ንስአሎም ምን ጌስና ህዬ ጸንሐውነ ቤለ። ሰኒ። አዋልድ። ዐመተ። ሚ ቱ ምን ቤት ዲብ አፌት አምሴክን ኢተአትያ? እግል ንእቴ ቲ እማዬ። ውላድ ገመሎም ባዲ ምኖም ህለ። ከእግሉ እግል ልሕዘው ጌሰው። እንዴ ልትደረሮ ሰበት ጌሰው፣ እግሎም እግል ነአድር ንታከዮም ህሌነ። ገመል ሻፋቱ? አቤ፣ ኩሎም ምስል እግል ልሕዘዎ ጌሰው። ረቢ ልስደዮም። ከቱ ቀይድ ዋዲ ቱ ይዐላ? ቀይድ ዋዲ ቱ ይዐለ መስለኒ። እተ ዕንክለት ለሐድገ ዐለ። ወደ ምነ ዕንክለት ጌሰ ከእንሰ ረክበ ገብእ። እግል ልፈቱሹ ጌሰው ኩሎም ከእስከደ ማጣም ይለ። ቆል ዋላ ሐድ እብ ረቢ አምሴኮ እብ ነቢ። ዮም ሔኒ ለሕያይት ገርገረት እትለ አፍያት ትናቀ ህሌት። አዑዙ ቢላሂ ምን ሸይጣን። እተያ፣ እተያ፣ እተያ። ረቢ ልርዳእና። ኮይስ ዐመተነ እቲ። ሻባይ፣ ሐቆ እለ እምበ ከም ኢትብለስ ዲበ። ሚ ትገብእ ህሌከ? ህቶም እንተ እግል ተሐይ ለዐል ወትሐል ልብሎ፣ ወእንተ እክል ምድር ጣፋ ዝያድ ትጃክለል? ግረ አለ። እንተ ምን ገብኡ ህቶም ነፈር እብለ ሓለት ለልሻቀል ነፈር እግል ለህለ ልቡ። አላሁ አክበር። አዜ አነ ክልኢነ ሕድ አገንሐከነ? አይዋ፣ ክልኩም ምስል። ያ ሻባይ፣ ሸይጣን ዐውዝ። እሊ ሸይጣን እተ ሐንገል ከለፍፍ ሀለ ሐሙሽ በሉ መንከ። እግልሚ ሐሙሽ ይብሉ? ህቱ ምንኩም ልትፈደል፣ ምንኩም። ሐዮ ሰረትከ ይርእያ። እሊ ኩሉ እንተ ግትፍገር፣ እብ ሐባል እንተ ተአሰርነት ከሬነ ዲብከ፣ ኩሉ ልወዴነ ገልከ ስከር ዲብ ማይ ወዴካሁ? ሰልፍ ለኦስ እንቱም ከሬኩኑት። በሐር ገረድምኩም ቀቆ አፍገርኩኑ ምን? ህተ ይኮ? አለ ሻባይ። ተውበት በለስ ተውበት። ከለጥ እሌከ። ከዛብ። እንተ ይኮን ምስለ አቡዬ እንደ ትፋሀምከ እተ በቀል ጣንከኒ? ከበቀል ሐና ምን ዐድ ፍራስ ወዐድ ጻንኤት አምሰልናከ ከእግል ትውረስ ጸዐናከ ዲበ። ምዶል ወተአውደቀከ ጸዐናከ ዲበ። ከዛብ፣ ምን እለ እድንየ እግል እሙት ወምን ገጽኩም እግል እትሸከፍ እንደ ትበው እተ ይጻንኩኒ? በይ፣ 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 በይ። ገሴ፣ ሸይጣን ዐውዝ ብለከ ኣለኩ ሻባይ። ገሴ። እሊ ኩሉ አዳም እግል ዓፍያትከ ወእግል ሰኔትከ ሸቀለ። ኩሉ ሙሰ ትርኢ ህሌካኒ፣ ማል ወዳሩ እንደ ሐድጋ፣ ላሊ ወምዕል እት ረአስከ ባጥር። ገሴ፣ እደ ሬፍዓይት ኢትስበር ብለከ ኣለኩ፣ ገሴ። እደ ሬፍዓይት ኢትስበር ቤልክኒ። ያ ረቢ፣ እንሻአላህ እደይኩም ወእገርኩም ልትሳበር። እብ ሰበብኩም አነ እደየ ወእገርየ ይሳበር። ጠልቀኒ። ግረ አላ ነፈር ምንኩም እግል እርኤ ሐዜ። አሃ፣ ሙሳ፣ ሙሳ ንዓይ በል፣ ንዓ። የሃጅና፣ የሃጅና፣ ንዓ፣ ንዓ። ሙሳ፣ ሙሳ፣ ሐብለ በል፣ ንዓ። ሐብለ በል፣ ሐብለ በል፣ ሐብለ በል፣ ንዓ። ሸይጣን ሳምቶ ሀላ። ይጠሰረ በል፣ ኩሉ ይባጠር። ሓዋ፣ ውላድ መጸው። ታይ ህለው? ሎሚ ኮ ልትረውኪ ህለው? ኣሃ፣ ኣደርኤክዎ። ክላስ ሃየ ነቅነጸና። ነብረ ወማይ በና ንትከበቶ። ክላስ፣ ክላስ። ቅነጺ። ወዐለይኩም ሰላም። ውላድ አሰናይ ብሰላምኩም መጸኩም ሻቀልኩነ። ሻፈ ህየ እንተ ሽፍታይ። ሚቲ ገመልየ በደነ ቴልከ ሰሬሁ ሽርብ ትብል። ማዕሌሽ፣ ማዕሌሽ። ምስልየ ምሴት ከረበ እቶም ሴኮኩም ሳምሑኒ ውላድ። ሕና ድግድም ምን ከሬት ከሪት ረቢ ፍጉርና ኣሎ። እንትን የም ጸብጠተክን ሆይ ሰከብክን። በሪ፣ ሕነ ኮን ሰክም። ዲለ ጽልመት ለከራው እንደ ጠለቅናኩም ምስካብ እባ መጥና ስምሓኒ። አነ ዮም ገመልየ ካየነ ዲቤ። እለ ዕንክለት ለልዓልነ ዲበ ሸፈልኩ እብለከ ወዕንክለት ኢጸንሐ ዲበ። ወአነ ሐዜተ አምሴኩ። ሐረ አክር እሊ ጋድም እቱ እንደ ባልዕ ጸንሐ። ሀትከረ። አዜ ተአህለ። አዜ ዲብለ ዕቃል ትሩድ ወዲ ዲበ ህሌኮ ከአስር ህሌ። አሰናይ እብ ሰላመትኩም መጠኩም። እንተ ለገመል አብዴከ ቃልመ ለአብደ ይሰክብ። እንቲ ሄነ ሓዋ፣ ዝያድ ተሐሚደ ለኪ፣ ገመል ምን በደ ፈጅር ኢልትረከብ፣ ገመልዬ በዳ እንደ ቤለ ከሰሬፉ በደ። ከብድኪ ትብረድ። ሐሊብ ስተይ። ሓይሰት ወለት ሓይስ እንቲ። አነ ኖስ ምን በዲር እመር ህታ ደረግለ ብላል። ገመል ምን በዴ ወድ ከደን ምን ልትመዬ ሚ ገብእ። ከም እንሰ ጠራቃት ትል ከደን ትመዬ ይሌ። በሪእ ጀዳል ማቲ። እንተ ክትረርኮ ብሩቱ። ገመልካመ አብዴ ከገብእ ሕንሪር እትብል ትትመዬ ነጅ። አይዋ ሕንሪር እብል። ሕንሪር እብል አይዋ። ገመል ምን በዴ ፈጅር አስበህ ገመል መጥ ምኑ። ጀዳል ባዳም ገይ ላኪን ካል መረት መንግሉ ረድግ። ወእንቲ ህዬ ሐረ ክምሰልዬ ትረክቢ። ሻባይ፣ አትገብእ ህሌከ። እለ በቀል ወልየ ገለ ዋድየት ህሌት፣ ኮይ ረከብኮ ሌጠ። የእሲት ወርከይ ምለክለና፣ ወርከይ ሚና፣ ወርከይ። ወሰከሰ፣ ወሰከሰ ተሰረኒ። ከለሶ ግን ነዳም ምኑ ሰክብ? እሰክብ፣ እሰክብ። ኖሽ ምስካቤ ምስካቤ ኖሽ መቼ እንተ ያው ደሞ ምኑ፣ ምስካቤ ኖሽ ገይስ እንደልብለኩም፣ እግል ምጠቡጥ ለኩም፣ ሕደጉ። ደሞ ምኑ። የእሲት ወርከይ ምለክለና፣ ማሚ ሳሚኒ፣ ወርከይ ምን ኢና፣ ወርከይ። ሰክብ አቅርብ ለሃላ። ግለጥ አለው ቃል፣ ያ ብሮ። اسمعني، هذا قلت لك سكب. سكب بابا. سكب. خلاص. سكب. بسم الله عليك. يا جماعة الخير. أنا بقى أنا بعسو. بعسر إن شاء الله. እስማዕኩም እንቱም። ሸካር ነፍሱ መለሆ እብሊስ ትብሉ። እንተ ክም ምረት ነፍስከ ተሓለፍ ከላስ፣ እለ ነፍስከ ሐታ መል ዐገብ በላ እንተ። እት ዕጉበ ተአምር። ወግድማ አትዐግብ። ሞዴተና አትዐግብ። ነፍስ ከናኩነ እንዲኮን ወልሐልዋ ለአትዐጉበ። ነፍስ መንደሪነት ተ ሰኒ ከሳኩሰ። ምነ ጠዕመት ለበልዕወ ምነ ቀዴት ለሐሱሰ። ክመ ንኡሻይ ሻሙለ ወጣሱሰ። ምን ጸሓይ ትዕዛል ወምን ዕረቅነ ለለቡሰ ጣሑቅ። ያው፣ ያው፣ ዝንኩም ቆጭቦ፣ ዝንኩም ቆጭቦ። ስብሓንላህ። እተ ምንቱ መንደሪነት እንተ? እንተ ምሽ መንደሪነት ፍንጭጨት እንተ ገስረ። እዘ ለነብራና ዐዘብና ያ ጀማዓ። ኢሊ ጀዳር ሐኮጊ አንበታ ይባጥር ኩሉ። እዘ ነብራና ነብላ። ሰና ማንካተ ትሪ ሌከ ደኖ ሰነብረ ቀደም። እዴሄ ይልሓጠብ ብስምላ ልበልታ። ኣሃ ጃዳል በለስ እቶም ህግያሆም ግተፍሽል። ይኸው፣ ይኸው ውላድ። ምን ገበኩም? እለ ናብራ ትረአሳይ ልትሃገው። ናብራ ሕሽመት ባ። አሁን ለናብራና ንብላ። አማኑሱ ሻፋቅ እጥሮስ ናብራ መድሃጋ ስረዕ ስጣሖት። እለ መንገድ ደረሮ። ደሓን አምሳሕና ግስና ሙሉ። መርሐባ፣ መርሐባ። ሀው ኪራም ጀማዕኩም? አልሐምዱሊላህ። ተዓወትኩም ኢንሻአላህ። ተዓወትና አልሐምዱሊላህ። ረይም ያና ትል ቁሩብ ባድ ዐላ። ምስልየ ድገ ትረኸ። ሓደ ሓደር ምስልየ ተረኸ። ደሓን ትሕልጎ ዋጅቦም ስተው። መርሐባ፣ መርሐባ። ሻፋ። ሻፋ። ክብ ክል ሰካካ ይመተ። ክበል ናፍጥር። ሽፋ፣ ሽፋ። አፍጥር አና ደሓን አለኩ። ክበል ምስል ግን ናፍጥር ትቅነጽ። ኧረ በስ። በራድ ናይ ማለም ሴቲ የምር ምበስ። ግሮቤ ቅርጥማት ወደ ምን ያለ። ሩያ ህየ ያለ። እሆት አባይካ። መናለይ ትግባሐስ ብዲብካ? መላርየት መላርየት ኢኮ ላኪን በስመ አብ ረፈስ። አልረስ። ያ ሙሳህል፣ ያ ሙሳህል። ከላስ ረቢ ልሽፌካ። ሓዋግ ልፋ ነገር ከላስ ሸርቢ ሕፉን ወገል ልመስል ትውደግልከ ሰማዕኒ እንደ ገመል ህይ ትሻቀል ብኖሽ ነፈረር ቦት ምስልና። ባረከላ ፊኩም ሰኒ ወዲኩም ብላ። ጾር ገእኮትኩም በስ ማዕሌሽ ሳምሑኒ። ከም ሰሊት ይበል። ሚ ተጸሮ ኮይኑ ትብለና። ሞት ነገር ክልተ ኣካባቢ ድሌካ። ረቢ ልሽፌካ እንተ በስ። አሚን፣ አሚን። ያላ መዓል ኸይር። ረቢ ልስዲ። ልሽፌካ፣ መርሐባ። አሚን፣ አሚን። መርሐባ። ይተማቆ። ሶፍር ላላዚ። ኣሃ፣ ሻባይ ኮሆት ማያ። ገለ መጻ ሸባህ ገእት ምኑ። ወደሐን ገባለ። ዮም ላሊ፣ ላሊ ከረበት ሜን። ወላሊ ነቃንጸ ምነ ቤት። እስከ ዳን ጣላቀ። ባስ። እብ ዕየር ወመራግም ሐቴ ሐድገ ዲብ። አነ ኖሱ ላሊ ጋንዲኮ ገለምጻካ ሐዚ አልኩ። ሐለ ላኪን እግል እስረካት ክምሰል ቤሉ ሽውየ ሕያይ። ያ ለጢፍ፣ ያ መሳህል ልእሙር፣ ሕደት በዝሐት መተ ኢልኩ። ወላ ሐቲ ወዲነ። በስ ክለ ምንኩም እንደ ጸይና ወዲ ሀለ። በስ። አነ ለሕጣን ርኤካ፣ አምበላ ጸልዕ ናጊ ሀላ፣ አነ ብዕድ ፋሪሁቱ ልዩ። ደሐን፣ ደሐን። እክል እሊ ሳብት ሕማም አለቡ። እዛ ሐጅበት እምጽሉ ህሌኩ። ምን ህመት ወሀጋይን ለለዐቁቦ። ወቀድ ፈሽፈ እምጽሉ ህሌኩ። እሊ ዋልካ ላኪን ፋቲ ለህለ ፋርህ ህሌኩ። ለዐል ወተሐት እንደ ትቤ ምራዱ ደእሉ። ህዳይ መለህይ ዶል ሐቴ ስራይ እሙር ሕጉርቱ። ክክነ ጋብን እንቱ። እምሃያ ነህድሩ። በዲር ቀደም ወጥቃቱ ግን ነሕጸሎ ነሐዛለ። ላኪን ሐረ ዋጥቃ እምበከ እዘብኑ። ወጥቃት ምን ሕጸ ይትካርዕ። ለጻልዑ ክም ሐያ። ብርግልሽ ግል ይበል። ክለ ምን ገብእ ህዳይ አሻፍግሎ ፈይ ትብለኒ። ለወት አኸርና፣ ለወለት ሒዘተ ብዝሓም ትመሰኒ ህሌ። ህዳይ ሻፍገድ ረቢመ ፋቲሃቱ። ወሐር ህዬ ወለት ሑከ ምን እከል ሐልፈት። ሰምዐኒ ህሌከ? ወለት ባርህ እለ አፍያት ካይደት ምን ገብእ ኖሱ እግል። ወላሂ ሑ አቡሁ ሃይቡታቱ። ላኪን ሕነ ለዐድ እመ ንፈርህ ህሌነ እግል ይክልኡናታ። አቡሃ ወእመ ሐቆ ሀበው ዐድ ሓል እግል አድጋማን ልትገየሶ። እንተ በስ አዜ ኢትትአከሩ። መርሐባ። በስ፣ አጊድ በጊድ ጊስ። ሰላም ወል፣ ሰላም ወል። ሰላም ወል። አይ። ሰላም። አሃ ሕልብየ፣ ዳሌ ምስለ ጀማለ እግል ቲጊሲ። አስክ አብለት አብጽሐውኩ ምን ገብእ፣ ምኑ ወኬን ረቢ ብእኬ። መታሊት ኢትሐግሊ። እኩይ ረከብኩ ዐመቶ። እብ እደየ ብራቀ ዐድ እግል ኢጊስ፣ ለዐድ ኖስ ሽፍር ኢለአቴኒ። እናስ ረከብኩ ወአጽበሬኒ ገጽ እቅባለት አለቡ ዲቡ ትቢሎም። ህግያሁ እግለ ሰምዐኪተ ማሚ ሑኪ። ሑኪ እት ቀብር ሕዘዮ እት ልብለኪ፣ እብ ሕሳል እግል ትከርኪሩ ሚ ተሕሪመ። በዐል እለ ለአቀብል መስለኪ? ረቢ እንደ ሰከረዩ፣ ሕሳቡ ምን እቀይሩ እንደ እቤቱ። ሕሳብት ሐተ ላሊ እግል ልቀይሩ እግል ክትሐዜ ህሌኪ። አተ እትለ ከነ ጽብሐት ርኤከ ምን ገብእ፣ እግልዬ ሞት ወቀትል እግል ልክሬ እግልዬ ቱ። ኢፋልከ ዐመቶ፣ ሕትከ ህሌት ኢትቤሉ፣ ሕትከ ዐድ ጌሰት ቤሉ። አነ ለኩሉ ምድር እንደ ካየትኮ፣ እግሉ እንደ ይአረደ እግል አቅብል፣ ከም ልኡክ አተልአኪቶ፣ እላተ ኬን ቤሉ፣ ወቀይ ኢኮን። ምን እለ ወኬን ህግየ ብትክት ምግል ይበለክ ትሐዜ ህሌኪ። አነ ዕመር ይአነ እንደ ቤለ ስሙ ለቀየረ፣ ወእግል ዕመር ክም ግንዳይ ለቀብረዩ። አዜ ምግል እግል ልበድል እግል ክትጸቤሩ ህሌኪ። ምን እግሉ ቤላ? ቀዳም እተ ሰበት ህላት። እግል አትሓልዩ ወአትፋቲ መጸት ልብል ህላ። እት ቀልብክ መቅበለ። ሕትከ ብደይሀ ብራቀ ዐድ ጌሰት ክም ቤልኪ። ረቢ ትኸይር በልስ። መበሌታት ላተ ወደ ኢመስለኒ። ዐመቱ፣ እግልዬ ሕሰብ እግልዬ ረአይ። አነ ለኩሉ ምድር እንደ ካየትኩ፣ ሕውየት ከደን ብራቀ እንደ ሐደግኮ እግል አቅብል። አነ ደፍአት ሐዜ ህሌኩ። እደየ መድድ እተ ወስሕን። ተሃገይ እግልኪ ሰምዐኪ። ትም በሊ ሕልብየ ኢትብከይ። ረቢ ሰከረዮ ምን ገብእ እግል ንጀርቡ ቱ። እንቲ ምን እለ ቤት እግል ሸንመ እንደ ትበይ ተወጽ ኢቲበሊ። መንበረ እግል ልግበአኪ ቱ። ለከርካ ምን ከርክሕ ነፈር እግል ኢትፍትሒ። ማለ ናቡ ከጋይስ ቱ። ትም በሊ ሕልብየ፣ ትም በሊ። ትም በሊ። ሰኒ ምያም ዓባይ። መርሐባ። እንኮት መይኩም። ኬታም ምያም። ያ ምይት ባባትኩም እንዳወአኩም። አነ በስ እንሰር አዶሾም ገይሰ ሌኮ። ማላ ጉሕድ እብነ ፍላንየቶም ሕልም። እለ ጋሻይት ባኩም ምይት ለዓለት ከሆደ። ስዋተ። ጋሻይትኩም አግዋሕት። አነ ሸፍግ ሌኮ ሕልጌ። ደሓን ዋዕሊ፣ ደሓን ዋዕሊ። አዑዙ ቢላህ። ሙስ፣ ሙስ፣ ሙስ። በነ፣ በነ። ትሪ ሌከ? ምትገብእ ሌከ? ለሼክ ትሪ ሌከ? አግዋሓትና። አነ ጠረጥ ግባ ለሼክ እሊ። አደ ስማዕ ሙስ። እሊ ሼክ አደ ትኩሰ ቤለ ምን ገብእ። እሊ ሽፍር እበን እቡ የምረርኩ እቱ ምን ገብእ ትርኤኒ። አደ ትኩሰ ኢልብል። እንተ በስ ደሓረ ንበሉ እዴህ ነሰ። እሊ ናስ ደዓሁ ይሓዘ ወደዋሁ። አዘ እንደ ይርኡና። አራህ ከደን አፍቅረ። ጥራሕ ያ። ትቅበል። አቦውን እንደ ቤለት እርግማና ተሐተ ሌከ። አይ ተሐተ በክ ረድን ክሊቴና። ሙሰ ምን ገብእ ሌከ። ፈረት እባ በረገዕ ጋከ። ምግሉ ደነሊ። ሀ? ነፍስነ ንዋይ ወደ። ዶልተከ። ያ ድቡ ታክሰነ ወመሳሚር። አላህ ሻባይ። ህቱ ከግለ ዳወር ዓልወት ሓልበሉ እንተ አከ ህግት ሃገ። አጠቀና ሚኒስትር። ያ ከነግለ ረውና። ሻባይ፣ ሙሳ፣ እንደ ውጡነ። ገሰው፣ ገሰው፣ ውላድ ብላ። ገሰው፣ ገሰው፣ ብላ፣ ብላ፣ ብላ። ብላ፣ ተፈደሉ፣ መርሐባ። ገሰው። ገሰው፣ ገሰው። መርሐባ ብኩም። መርሐባ ብኩም። ገሰው። ገሰው። አሃ፣ ወዲያ ሻባይ ተዓፍየካ እንሻላ። አልሐምዱሊላህ፣ አልሐምዱሊላህ። ተዓፍየኮ። አዘ ስምዑኒ። አነ ትኩሰ ይሓዘ። ሰምዑ ኣለኩም? ኩላ ደላ እትለ ቤትና ለህሌት ሐጺንኩም፣ አፍጎረ በረ ምነ ቤትና። ሕሙም ብዕድ ሕዘው እግለ በስ። ደሓን ትደሓን። ትክሳት ሐልፈተካ። ብስምላ በል። ብስምላ ወአልሐምዱሊላህ፣ እልፍ መረት። አበይ ወልየ ፋርስ። እዚ እሊ ሕጃብ እምጽኡከ ህሌኩ። ሰማዕኒ ህሌካ? ምን ሀመት ወሀጋይን ለሐፍዘካ። ወእለ ቃጥፈ ሽፋታ። እለ ሕጃብ እተ ደማንከ ውደዩ። እለ በስ እት ቀልጨምየ ውደዩ በስ ቤልኩኒ ሼክና። በስ እት ቀልጨምከ ደዩ። ወደማኘ። እምበል ዶል ትትሐጸብ፣ ኩሉ ርእሱ ኢተፍግሩ። አይዋ። እለ ቃጥፈ ሽፋ እት ማይ እንደ ወዴካሃ፣ ስተ ምነ ወሻመት። ወእንደ ሻመትከ ምነ በጣንየትከ እንደ ለበስከ ስከቡ። ተማም፣ ተማም። ዮም ሰኒ ብደማንኩም ቀናጽኩም ይኮ ሼክና። ረቢ ሽፋ ልክረ ዲብከ ወልየ። አሚን፣ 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 አሚን። እንሻላ። ረቢ በስ ፈታይቸ ራጃምዐ ልውደዩ በስ እለ ሕጃብ እለ። እለ ሕጃብ ልሉ ዋድእ ከህሌኮ ምራትከ ግሊ ደግልካቱ። ተማም። ወዶለ ሰላትከ ትናስአሄ ምን ሐዲስ ልትጀደድ። አይዋ። ሰማዕኒ ህሌከ? ማል ምን ተሐዜ፣ ፈተይት ምን ተሐዜ፣ ወወለት ምን ተሐዜ፣ ኩሉ እግል እትምም እካቱ ወልየ። እንሻላ። በስ። ምን አፉኩም ጠፍ ረቢ ሼክና። በስ፣ እንሻላ። እንሻላ። አዘ ከላስ ግድም ገበይ ራዕታት ነሰከይኮ። ማሎ ንዋይ ሀላና። ረቢ በስ በፈታይቸ ለስዴና። መርሐባ፣ መርሐባ፣ መርሐባ። ዳዕኩም ውዶ። መርሐባ፣ ዳው ደውና፣ ዳው ደው። መርሐባ፣ መርሐባ። ሓዋ። አባይ ድሕሪ። አለ ዮም ሻፈኔት ዋዳለ። እመቱ ወደ ያህነ ሸغል ንፈረር ሌና። ምምክን ሸርቢ ሕፉን ወገለ መስሉ ወደ ያግሉ ሰሚዕ ለኪ። ወየምክን መዳሪት ይትግባእ። ሐኩ ሐዝ ወጥራሽ ወደ ዲቡ፣ ወተዓመት ሲለ ጊስሉ። ሰኒ መስኪናይ፣ ምን መዓል ዐለት ዲብ? ጀዳል፣ ገመል መሊእ ቃል ወርከ ምኑ፣ ዮም ሕነ ንፈርር ቦት፣ ቀይድ ስጋድ ውደዩ። ላኢላሃ ኢላላህ። እሊ ገመል አስክ ገዘ ምና ራስነ ይትካረ? ጀዳል ሑዬ ማዲ። ዮም እሊ ገመል አብዴካሁ ምን ገብእ፣ ትሓዚሁ ላሌከ ግትኬ ትበር ምንከ ነሰናዕ ቀብ። ሳምዓም ክሌና። አይዋ፣ ታታ አመቱ። አነ በስ ሽዋለ ግነ ሸውቅልት ሌል ለፋተፍኬ ውላድ ጽኢናት ሽዋያ በስ ቤት ግል ትብዛሕና። ወቡሳም ተዓረአቴና ለሽፍር። አበ። ለዲብ ሐቲ ድርሽ በጢረ በስ ሻቃሌና አመቱ። አንቲ ኩሉ ምን ረቢ ተሕልቢ። ሞላይ ቃድር ቱ ለሐዘ ወደ። ድርት ወለቼ ደሀብታ። ድርት በጥረታ ወአደባ። ምን ኩሉ ድገል ሀላ ዋልድ ህታ ተትሐረ ሕልቢ። ቱ ላቱ ሐቂቀታ። ወድ ሚናድም ለድንያ ለጋፍ ዳጋን ይኮን። ድራላ ሊሆ ይመልክ ሀላ። አበላ። ሐሬ ዲላ ድንያ ሆ ባይባ ወሺቀት እግል ድራላ ሊሆም ረቢ ምስል ካልቆምት። አበ፣ አበ፣ አበላ። ሻፋ ሚ ተወክሬካሁ? ይሰተ ምን እሊ? ሰቴኮ ማሚ። እንካ ሌካ ለስተ። ሸርበ ብልቱክ ትስተ አሰብካ። ሐቆ እንት ቤልክ ያ። ስተ። ተአሰፍክን? ማዕሌሽ። አስፋ አላብና። እንታ ትርእሱ ፍሌካ። እንዴ በርድ ምንካ ወለዘ ፊት ፊት በሎ ስተ ምኑ። ምን እሊ ሸርበ ወለዐል ለምጸትክ እግልዬ ደዋተ። አነ ሕማም አለብዬ። እግልከ ሐቆ ትረሳሬ። ከም ባሮት ወህደም ነካየትኮ ሻማትክ እብ ክልኤ ደየ እብ ክልኤ ግርየት ተብሩክ ያለ። እግል ተአሚረ፣ አነ እም ሐገዝ ኢኮ ጀራዲን ነአቡክ እሻቅል ህሌኮ። ቅሩብክ ፈቴኮ። እለ ግሳየት ክምስልየት ተብኔኮ። ምን ቅሩብ ሰነ ጸሓብሐት ወሰነ ማስየት፣ ሰነ ውዕለት ወሰነ ጸሓብሐት ክልኢ በለክ። እሊ ወጅሄታይክ ባሪ፣ እሊ ዕንቴታትክ ፋርያት፣ እሊ ስገይዳይክ ማሪ፣ እሊ ርአ ፈቴኮ። አነ ሪም ምንክ ምን ጸብር መረት ይቤ። ትርኢኒ ህሌክ ክማ ማሼለ ለቀንቀን ባልዓቱ ገሮብየ ሸማል ገይስ ብለውድ። ወነ ለህሌኳ ምን ትረአሙ ቤልካ። አው ክልል ናይካ፣ ወመየ ምነ ናይካ ወልዓል ወሰፍከኒ። ምን አምዕል ለክላልካ ሀብከኒ፣ ለልብየ እግሉ ገሌካ። እብሊ ጀፋርካ ገበይ ምን እረክብ፣ ምን ልመጦርካ እግል እትፈርቀቅ ወይፈቴኮ። ከመን ኢደደረት ሕጂ? አነ ወእንተ አልባብና ዲብ ሕድ ዳራ። ወዋልዴንከ ህዬ ትርእዮም ህሌከ ፊሂምና እበ። ዋልደይትክ ምስለ ክላልና አማነት፣ ምሰ ወፈጅር ተአትዋይን ይህሌት። ከመን ኢደ ኢበለከ ሻፋ። አቡየ ምን መሸንገሌ መትከራይ አባ። እምዬ ህዬ መቅደረቱ አለባ። ወእንተ ህዬ ገለ ሚ በለስክ ዲበ? አነ ለእላ በለስኮ ምን እበልስ ሚ መቅደረት ብዬ። እምበል እምቤዕ ወጀለም። እምቤዕ እደረር ህሌኮ። አባይከ እምቤዕ ልደረር። መርሐባ። ኮ ዓልኩም። ማሻአላህ። ሻፈ ሸርቦ ይሰተ ምን አብረትካ። ሰቴኩ ትርኢ የለክ ግራበ ብራቁ። እባ ብትስተይኖ ስድርት ሀጀር ትወደቅ። ያ ለጢፍ። ሆዲ ደከልኩሆ። ዶል ከምስምሳ ሐታት ለመጽእ እቼ። ያ። አቡየ መጽአላ። አነ እግል ኢጊስቱ። እግል አቅብለኩም ተሓብሰኒ። መርሐባ፣ ጊዜ ጊዜ። ወእንቱም እተ መስከብኩም ለቀዳም ህሌኩም። ተዓብኩም መስለ አመቱ ገበይ ረያ ማጻ ምን አሌነ። አበላ፣ ተዓብማ ሀላ። ሕላ መስከብና ሐቅ ምስላ ስብክ ወሳግም ምስለ ሕክም ጥልያን ርይም ዐልነ። አዜ ትሊ ባኩም ቀራኑ ለመንዘር አብዕቢ ዓምር ዲብ ህሌነ። ምን ቅሩብ ባክለ ሱግ ሐይሰነ እምቤ። ሱግ ምነ ረክብ ወሕና ምን ቅሩብ ምነ አጥቃዴ። አበላ። ሰኒ ወዴኩም እታ ትሐይስ። ረቢ ለክራ ከብድ ረቢ ምን ቀደሜና ካልቃያ። ብለዕ ኢትቀድር ወሲቶ። ነብረ ምን ተህይባ ወለፍ ተሐዜ። ወመን ዕረቅ ልባስ። ወክለ ጥረይ ሐታ ዕጥር ወሰንደል ተሐዜ። ሐቂቀት፣ ሐቂቀት። እለ ላቱ ሐሊብ ወስጋ ምን ተህይባ አጽብሐት ተሐዜከ። ወመጤቅ ምን ተህይባ ሕቃን ትብለከ። ከብድ ላቱ በስ ረቢ ልግባእ ተበሊ። አቤ፣ ረቢ እንሻላ ሰላም ለሀባና። ሰላም ወዓፍየት ህሌት ምን ገብእ፣ ኩሉ መጽእ ሕልብ እዩ። ዓፍየት ላቱ ለሃ ወለዓል ኩሉ ተይኮ። አቤ አላ። ዓፍየት ለሃ ለዓሬበ አለቡ። መርሐባ። መርሐባ። ከመይ ፋረ? ፋረስ፣ ሆጋካ። እማ ሰላውኩም ትለከበርና? ኣይዋ፣ ባይደ ረከብኮ፣ ና ሽውየ። ገሮ፣ ገሮ፣ ኣይ፣ ዓደድ እላ። ኣልዳገም ይኮነ። ለቀራር ትመስለኒ ምን መሃለ መሰባስ ስእላት ዋዲ ዲብ ያላ። ውሪር ተሰትየ ህሌኪ ሚ ቱ? እሊ ሸርቤት ሸርበ ብልቶ በዐመቼ ፋጥነ ወዴት ትፍለ ቤባር። ደሐን ቱ እሊመ ነብረ ገብእ። አዜ ሚ ትወዲ መስለኪ? ዛህረ እንደ ጊስኪ ምነ መዓር ምነ ህቢኒ ቤለ ወከርቤተት። ሰኔክ እግል ኢደአለ። አይወ ለውጥ። አዜ ሚ ትወዴ መስለከ ሻፋ? ለመዓር ለቀየሕ ወለ ከርቤተት እት አድሕድ እንደ ሰወጠ ምኑ ሰቴከ ምን ገብእ በስ እንሻአላህ እግል ትሸበህ። እንሻአላህ። ፌ ምስልከ። ሰላሙ ዐለይኩም። መርሐባ ዐለይኩም ሰላም። መርሐባ። መርሐባ ዐለይኩም ሰላም። ወሹም። መርሐባ ጋሜ። አባቦ። መርሐባ ጋሜ። መርሐባ፣ መርሐባ። ኮሌኩም። መርሐባ። ቲታ። ኮሌኩም። ሹፋም። ማሻአላህ፣ ማሻአላህ። አልሐምዱሊላህ። ዱ ሰላም። ሻፈ ንየት ዋዳ ሀለ ከዜመ ሉ ባዕድ ሐልኮብን። አባይ፣ አባይ። ንየት ዋዳ ሀለ ገድም ገሮቡ። ንየት ዋዳ ሀለ ገለ መነ መዓቅርኪ ሳሪ ገድም። ሰኒ፣ ሰኒ ሕልፍ። አይዋ፣ ስጻነ ካን። እንቱም አዛ ተወከሉ፣ አነ ዐሬኩም። እንሻአላህ፣ ረቢ ሽፈክ ርከበልዩ። አሚን። ንምጽኦት ሕናማን። ሰኒ። ሻፋ። ማሻአላህ። ወዴከ። ዐመቶ ኢትሻቀሊ። አነ ሕማም አለብዬ። ሕማምዬ እሊ እሲት ልተ ቤትከ ሐብዐት ህሌኪ ተ። ካልእ ሕማም ኩሉ ርእሱ አለብዬ። ሶሲተን። ዐመቶ ኢተአትባዴኒኒ። ቃብየተ ይህሌኪ። እለ እሲት ለእተ ቤት ሐብዐት ህሌኪ። አኪድ እብለ አሰረ ዐደ እግል ቲኪስ ሀለ እግለ። ኢጌሰት ምን ገብእ እብለከ ህሌኩ። አነ ለእወድየ እግል ትርአያ ቱ። ያ ለጢፍ። ላ፣ ቃለት እት ከም ገብእ ግንርእየካ ቱ። ሕትካ አሶባሕ ጌሰት። ጌሰት መሌት እዴ። ሓልየን ጌሰት መሌ። ሕትካ ወለት እምከ ገብአት ሕማምከ። ለጀመም እትብል እምበአ። ሽውየ ምነ እምበአመ ይትቀርር። ራእየት እለ ተስትህልያ። እዘ ጌሰት መሌት። ሓልየን ጌሰት መሌ። ጌሰት እብለከ ህሌኮ። ህግያከ ማለ እንደ ሰምዐት። ጽባሕ ጌሰት። ትል እርድ ግልታ ጽባሕ ያህሌት። ዘይክቴነ ዐመቶ። እስእለከ ህሌኮ። እለ እሲት እበ አሰረ ይአቅበለት ምን ገብእ። አናመ ወእንተ በስ ግንሻወቅ ቱ። እብ አማን እብለከ።